ଏଟା ଷ୍ଟାର ସପ୍ଟା ଉପରେ ଡବଲ ଧଡ଼ି। ସବୁ ଶାଢ଼ୀ ଥି ବ୍ଲାଉଜ ପିସ୍ ପଲେଇ ଆସବା। କି ସୁନ୍ଦର ଡିଜାଇନ ଏଇଟା ଅଛେ ଯେ ଯାହାକେ ବି ଦରକାର ଟିକେ ଜଲଦି ବୁକିଂ କରିନେବେ। ସମସ୍ତେ ଡିମାଣ୍ଡ କରିଥିଲେ ସେ ପାଟ, ଦେଖିଦେମା ମିନି। ଏଟା ପ୍ରାୟ ଭୁଆସନିଆ ଶାଢ଼ୀ କହେସନ୍। ପାଟ ବାଗି ପୁରା ସାଇନିଂ ଆସୁଛେ। ଏଟା ବ୍ଲାଉଜ ପିସ୍ ୱାର୍କ ଆସୁଛେ। ଏଟା ଆମର ପାଖେ ଡବଲ ଡବଲ ପିସ୍ ବି ଆଭେଲେବଲ ଅଛେ। ଏ ସବୁ ଶାଢ଼ୀ ମାନେ ବହୁତ କମ କମ ପ୍ରାଇସ ରେ ବୋଲିକି ଜଲଦି ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। ଯାହାକେ ଯାହାକେ ମଗାବାର ଅଛେ ଜଲଦି ଜଲଦି ଟିକେ ମଗେଇ ପକ। ସାବିତ୍ରୀ ଲାଗି ବି ନେଇ ପାରବେ, ମିଡିୟମ ରେଞ୍ଜ ଅଛେ, ବଢିଆ ଅଛେ ପୁରା। ଏଟା କମ ପ୍ରାଇସ ରେ ଡବଲ ଧଡ଼ି ଆସି ଯାଇଛେ, ମାଛ ବର୍ଡର। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ସମ୍ବଲପୁରର ମହାମାୟା ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ମୁଇଁ ସପନା। ଆମର ହ୍ୟାଣ୍ଡଲୁମ୍ ର ନାଁ ହଉଛେ ମହାମାୟା ହ୍ୟାଣ୍ଡଲୁମ୍। ଆମର ଆଡ୍ରେସଟା ହଉଛେ ସମ୍ବଲପୁର ସମଲେଶ୍ୱରୀ ମନ୍ଦିର ପାଖେ, ବଡ଼ ବଜାର, କୁଷ୍ଟାପଡ଼ା। ଆପଣମାନେ ଯେ ଆସୁଛନ୍, ସେ ସମଲେଶ୍ୱରୀ ମନ୍ଦିର ଆସିଲେ କଲ୍ କଲେ ଆମେ ଆପଣଙ୍କୁ ରିସିଭ କରମୁ। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା? ଆଜ୍ 700 ନେଇକରି ପୁରା ଲାଷ୍ଟ ତକ୍ ଦେଖମା, ପାଟର କଲେକ୍ସନ, ବଡ଼ ବଡ଼ ଶାଢ଼ୀ ମାନେ ଦେଖମା। ଏଥିଲାଗି ସମସ୍ତେ ଭିଡିଓ କେ ଲାଷ୍ଟ ତକ୍ ଦେଖ। ସବୁ ଶାଢ଼ୀ ମାନେ। ସବୁ ଶାଢ଼ୀ ଦେଖିଦେମା ଟିକେ ଟିକେ। ସବୁ ଶାଢ଼ୀ। ଦେଖୁନ୍, ଆଜି ଆମେ ଷ୍ଟାର୍ଟ କରିଦେମା ଏଇଟା କେତେରୁ? 700ରୁ। 700ରୁ ଆଜି ଆମେ ଷ୍ଟାର୍ଟ କରିଦେମା। ଦେଖୁନ୍, ଏଇଟା ହଉଛେ ଏଟା ଆଞ୍ଚଲ। ଆଞ୍ଚଲଟା, ଫୁଲ ବଡିଟା ଦେଖୁନ୍, ମାତ୍ର 700 ଟଙ୍କାରେ। ନେକ୍ସଟ କଲେକ୍ସନ ଏଇଟା ଆସି ଯାଇଛେ। ଦେଖୁନ୍, ଏଇଟା ସବୁ କଲର ଅପସନ ରେ ନା? ସବୁ କଲର ଅପସନ ଆସି ଯାଇଛେ। ଯେନ୍ଟା ନେଲେ 700 ଟଙ୍କାରେ। ଏଇଟା ଗୋଟେ ବି ଦେଖୁନ୍, କଲର ଅପସନ ରେ 700 ଟଙ୍କାର ବହୁତ ସାରା ଆସିଯାଇଛି, ଯେନ୍ କି ବ୍ୟବହାର ଦେବା ଲାଗି ବହୁତ ବଢିଆ। ତାର ବାଦ ଏଇଟା ଅଛି, ଆମେ ଦେଖିଦେମା 1100। 1100 ଟଙ୍କାରେ। ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ତାର ବି କଲର ଅପସନ ଟିକେ ଦେଖିଦେମା। ଏଇଟା କଲର ଅପସନ ମାନେ ଟିକେ ଆସି ଯାଇଛି। ଏ ସବୁ 1100। ଯେନ୍ଟା ନେଲେ ଏଇଟା 1100 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଦେଖୁନ୍, ଏଇଟା ଗୋଟେ ବି କଲର ଅପସନ ରେ ଆସି ଯାଉଛେ। ଦେଖମା, ଏଟା 1400। ଏଇଟା ଆସିଗଲା 1400 ଟଙ୍କାରେ। ଦେଖୁନ୍। ଏଟା ବ୍ଲାଉଜ ପିସ୍ ସାଙ୍ଗେ ଆସବା। ଏମ୍ବ୍ରଏଡରୀ ୱାର୍କ ଅଛେ। ଏଟା ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ବ୍ଲାଉଜ। ବ୍ଲାଉଜ ପିସ୍ ବି ଆସି ଯାଉଛେ ଏଇଟା। ଯେନ୍ଟା କି ଏଇଟା 1400 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଦେଖୁନ୍। ଏଇଟା କଲର ଅପସନ। ତାର ବି କଲର ଅପସନ ଟିକେ ଦେଖିବା। ଦେଖୁନ୍, କଲର ଅପସନ ରେ ସବୁ ଆପଣମାନଙ୍କୁ ମିଳି ଯାଉଛେ। ଏଇଟା ଗୋଟେ ବି ଦେଖୁନ୍, ସବୁ ଏଇଟା କମ କମ ପ୍ରାଇସ ରେ ଆସି ଯାଇଛେ। ସେମ୍ 1400 ଟଙ୍କା। ସବୁ 1400। ପତାଙ୍ଗୀ ଶାଢ଼ୀଟା ଆସିଗଲା ଦେଖୁନ୍। ଏଇଟା ରେଡ କଲର ଆଉ ବ୍ଲାକ୍ କଲର କମ୍ବିନେସନ ରେ ଅଛି ନି? ଏଇଟା ଆଞ୍ଚଲ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ ଟା? 1400 ଟଙ୍କା। 1400 ଟଙ୍କାରେ। ଏଟାର ବି କଲର ଅପସନ ଦେଖିଦେମା। ସେମ୍ ଏଇଟା 1400 ଟଙ୍କା। ସବୁ 1400। ଯେନ୍ଟା ନେଲେ ବି 1400 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। ଦେଖୁନ୍, ଏଇଟା ବି 1400 ଟଙ୍କାରେ ଆସିଯାଇଛି। ସବୁ 1400। ରାମା ଗ୍ରୀନ ରେ ଏଇଟା ସେମ୍ 1400 ଟଙ୍କା। ଏଇଟା କମ ପ୍ରାଇସ ରେ ଡବଲ ଧଡ଼ି ଆସିଯାଇଛେ, ମାଛ ବର୍ଡର। ଏଟା ଏଟା ହଉଛେ, ଏଇଟା ଫୁଲ ବଡିଟା। ଏଟା ଫୁଲ ବଡିଟା ଅଛି। ଏଇଟା ଆଞ୍ଚଲଟା। ଆଞ୍ଚଲଟା। ସେ ପତାଙ୍ଗୀ ମିତାଲ। ପତାଙ୍ଗୀ ଶାଢ଼ୀ ବାଗି ଅଛି ଏଟା। ଏଇଟା ହଉଛେ ଫୁଲ ବଡି। ଇ ଶାଢ଼ୀ ମାନଥି ବ୍ଲାଉଜ ପିସ୍ ନା ଆସେ, ବ୍ଲାଉଜ ପିସ୍ ଅଲଗା ନେଲେ ମିଳିଯିବା। ଏଟାର ପ୍ରାଇସ କାଣା ରହୁଛେ? ଏଟାର ପ୍ରାଇସ ଟା ହଉଛେ 1800 ଟଙ୍କା। 1800, ଯେନ୍ଟା ନେଲେ 1800। 1800। ଏଟା ସବୁ କଲର ଅପସନ। ଦେଖୁନ୍, କଲର ଅପସନ ଏଟା ଆସିଯାଉଛେ, ସେମ୍ ଡିଜାଇନ ଅଛି, କଲର ଅପସନ ଏଟା ଆସିଯାଉଛେ, ସେମ୍ 1800। 1800 ଟଙ୍କାରେ। ଏଟା ଆସିଗଲା ଗଙ୍ଗା ଯମୁନା। ଦେଖୁନ୍, ଗ୍ରୀନ କଲର ରେ ଏଟା ଆସିଯାଇଛେ, ପ୍ୟାରଟ ଗ୍ରୀନ ରେ ବ୍ଲାକ୍ କଲର ର କମ୍ବିନେସନ ଅଛି। ଦେଖୁନ୍, ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ ଟା? 2000 ଟଙ୍କା। 2000 ଟଙ୍କାରେ। ତାର କଲର ଅପସନ। ସେମ୍ 2000 ଟଙ୍କା। ସେମ୍ 2000 ଟଙ୍କା। ଏଟା ମଠା କଲର ରେ ଆସିଯାଉଛେ, ସେମ୍ 2000 ଟଙ୍କାରେ। ଦେଖୁନ୍, ଏଟା ଗୋଟେ ରାମା ଗ୍ରୀନ ରେ ଆସିଯାଇଛେ, 2000 ଟଙ୍କାରେ। ତାର ବାଦ ଏଟା ଗୋଟେ ନୂଆ ଡିଜାଇନ ଟେ ଆସିଛେ। ଏଟା ଥାନ ଉପରେ ଟିକେ ଅଛି, ତାର ଧଡ଼ିଟା ପ୍ଲେନ୍ ଆସିବା। ଆଉ ସାଇନିଂ କଲର ରେ। ସାଇନିଂ କଲର ରେ ଅଛି। ଏଟା ହଉଛେ ଆଞ୍ଚଲଟା, ଏଟା ହଉଛେ ଫୁଲ ବଡି। ଇତାର ପ୍ରାଇସ ଟା? ଇତାର ପ୍ରାଇସ ଟା ହଉଛେ 2300 ଟଙ୍କା। 2300 ଟଙ୍କା। ତାର କଲର ଅପସନ ଟିକେ ଦେଖିଦେମା। ଏ କଲର ଅପସନ ରେ ଆସିଯାଉଛେ ସେମ୍ 2300 ଟଙ୍କାରେ। ଏ ସବୁ ଶାଢ଼ୀ ମାନେ ବହୁତ କମ କମ ପ୍ରାଇସ ରେ ବୋଲିକି ଜଲଦି ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। ଯାହାକେ ଯାହାକେ ମଗାବାର ଅଛି ଜଲଦି ଜଲଦି ଟିକେ ମଗେଇ ପକ। ନା ହେଲେ ଏଇଟା ବହୁତ ଜଲଦି ଷ୍ଟକ୍ ଆଉଟ ହେଇଯିବା। ଦେଖୁନ୍। ଏ ସବୁ କଲର ଅପସନ ପଲେଇ ଆଇବା। ଏଇଟା ଗୋଟେ ଥାନ କଲେକ୍ସନ। ଥାନ କଲେକ୍ସନ ରେ। ଏଇଟା ବି ଆସିଛେ ଥାନ କଲେକ୍ସନ। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା ଆଉ ଆଞ୍ଚଲଟା ଦେଖମା, ଦେଖୁନ୍। ଆଉ ତାର ପ୍ରାଇସ ଟା କାଣା ରହବା? ଇତାର ପ୍ରାଇସ ଟା ହଉଛେ 2300 ଟଙ୍କା। 2300 ଟଙ୍କାରେ ଏଇଟା ଆପଣଙ୍କୁ ମିଳିଯିବା। ତାର କଲର ଅପସନ ଟିକେ ଦେଖିଦେମା। ଏଇଟା କଲର ଅପସନ ରେ ଆସି ଯାଉଛେ। ଯେନ୍ଟା ନେଲେ ସେମ୍ 2300 ଟଙ୍କା। ସେମ୍ 2300 ଟଙ୍କା। ଏଇଟା ଗୋଟେ ବି ଦେଖୁନ୍। ତାର କଲର ଅପସନ, ଡିଜାଇନ ସବୁ ଆସି ଯାଉଛେ। ଆଉ ସବୁ ଥର ଡିଜାଇନ ଆଉ କଲର ଅପସନ ଚେଞ୍ଜ ହେସି ନା? ଚେଞ୍ଜ ହେସି। ହେଥିର୍ ଲାଗି ଟିକେ ଜଲଦି ବୁକିଂ କରୁନ୍, ଏଟା ନିଜେ ଡେଲି ୟୁଜ କରବା ଲାଗି ବି ବହୁତ ବଢିଆ ରହେବା। ଏଛେନ୍ କମ୍ପ୍ୟୁଟର ଶାଢ଼ୀ ଦେଖମା। କମ୍ପ୍ୟୁଟର ଡିଜାଇନ ରେ। ଏଟା ଦେଖୁନ୍। ଆଉ ଆଞ୍ଚଲଟା ଏଟା ଦେଖିଦେମା। ଆଞ୍ଚଲ ହିଁ ରନିଂ ଆଞ୍ଚଲ ରହୁଛେ ନି? ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ ଟା କାଣା ଅଛି? ତାର ପ୍ରାଇସ ବି ହଉଛେ 2300 ଟଙ୍କା। ସେମ୍ 2300 ଟଙ୍କାରେ। ତାର କଲର ଅପସନ ଟିକେ ଦେଖିଦେମା। ଏଟା ବି 2300 ଟଙ୍କାରେ ଆସି ଯାଉଛେ। 2300 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ବି 2300 ଟଙ୍କାରେ। ଏଇଟା? 2300 ଟଙ୍କାରେ। ସେମ୍ 2300 ଟଙ୍କା। ଏଇଟା ସିନେରୀ ଡିଜାଇନ ଉପରେ ଦେଖିଦେମା ଇହାଦେ। ସିନେରୀ ଡିଜାଇନରେ ଏଇଟା ମାଛ ଡିଜାଇନ ଆଇଛି, ଦେଖୁନ୍। ମାଛ ଆସିଯାଇଛି। ମୟୂର ଦେଖିଥିବେ, ହରିଣ ଦେଖିଥିବେ, ହାତୀ ଦେଖିଥିବେ, ଏଇଟା ମାଛରେ ଆସିଛି। ଆଉ ଏଇଟା ହଉଛି ଫୁଲ୍ ବଡି। ଏଇଟା ପ୍ରାଇସଟା? 2400 ଟଙ୍କା। 2400 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ହରିଣ ଡିଜାଇନରେ ଅଛି, ସେମ୍ 2400। ସେମ୍ 2400 ଟଙ୍କା। ଏଇଟା ଗୋଟେ ମୟୂର ଡିଜାଇନରେ ଆସିଗଲା। ଯେନ୍ଟା ନେବେ, ଏଇଟା ସବୁ 2400 ଟଙ୍କାରେ। ବହୁତ ଜଣ କହେସନ୍ କି କମ୍ କମ୍ ପ୍ରାଇସ୍ ଉପରେ ଶାଢ଼ୀ ଦେଖୁନ୍ ବୋଲି, ଇ ସବୁ ଏଇଟା ଆପଣଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍, 2400 ଟଙ୍କାରେ ଆପଣଙ୍କୁ ମିଳି ଯାଉଛି। ଏଇଟା ଆମେ ବିନା ବ୍ଲାଉଜ ପିସ୍ ଉପରେ କମ୍ କମ୍ ପ୍ରାଇସରେ ଦେଖିଦେମା। ଦେଖୁନ୍, କମ୍ କମ୍ ପ୍ରାଇସ୍ ଉପରେ ଯେନ୍ଟା କି ବିନା ବ୍ଲାଉଜ ପିସ୍ ଉପରେ। ଆଉ ଏକ୍ସଟ୍ରା ବ୍ଲାଉଜ ପିସ୍ ନେମି କହିଲେ ମିଳିଯିବା ନା? ମିଳିଯିବା। ଆଉ ପର୍ ବ୍ଲାଉଜ ପିସ୍ କେତେ ଟଙ୍କା ପଡୁଛେ? 100 ଟଙ୍କା। 100 ଟଙ୍କା। ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ଏଟାର ପ୍ରାଇସଟା କାଣା ଅଛି? 3000 ଟଙ୍କା। 3000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ ଲାଇନ ସପ୍ଟା ଡିଜାଇନ ଅଛି ଏଥିରେ। ଏଇଟା ହଉଛି ଆଁଚଲଟା, ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ଏଟାର ପ୍ରାଇସଟା? 3000 ଟଙ୍କା। ସେମ୍ 3000 ଟଙ୍କାରେ। ଏଇଟା ଗୋଟେ ମାଛକାତି ଡିଜାଇନ ଉପରେ ଅଛି ନା? ଦେଖୁନ୍, ଆଁଚଲ। ଆଁଚଲ। ଏଇଟା ଫୁଲ୍ ବଡି। ଏଟାର ପ୍ରାଇସ୍ କାଣା ରହବା? 3100 ଟଙ୍କା। କେତେ? 3100। 3100 ଟଙ୍କା। ଏଇଟା ଗୋଟେ ତାର ବାଦ ଦେଖୁନ୍। ଏଇଟା ହଉଛି ଆଁଚଲଟା, ଏଇଟା ହଉଛି ପାଟ ଡିଜାଇନର ଆଁଚଲ ଦେଇଛେ। ପାଟ ଡିଜାଇନର ଆଁଚଲ। ଫୁଲ୍ ବଡି। ଏଇଟା ପ୍ରାଇସ୍? ଦେବେ 3100 ଟଙ୍କା। 3100 ଟଙ୍କାରେ। ତାର ବାଦ ଲାଇଟ୍ କଲରରେ ରେଡ୍‌ର କମ୍ବିନେସନ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ହଉଛି ଆଁଚଲ ଆଉ ଫୁଲ୍ ବଡିଟା ଦେଖୁନ୍। ବଡିଟା ଏଇଟା। ଏଇଟାର ପ୍ରାଇସଟା? ଏଇଟା ବି 3100 ଟଙ୍କା। 3100 ଟଙ୍କାରେ। ତାର ବାଦ ଏଇଟା ଗ୍ରୀନରେ ମେରୁନର କମ୍ବିନେସନ ଅଛି। ଆଁଚଲ। ଏଇଟା ହଉଛି ଫୁଲ୍ ବଡିଟା। ଏଇଟାର ପ୍ରାଇସଟା? ଦେବେ 3100 ଟଙ୍କା। 3100 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ବ୍ଲୁର କମ୍ବିନେସନ। ଆଁଚଲଟା ଏଇଟା, ଆଉ ଏଇଟା ହଉଛି ଫୁଲ୍ ବଡି। ଫୁଲ୍ ବଡି। ଏଟାର ପ୍ରାଇସ୍? 3000 ଟଙ୍କା। 3000 ଟଙ୍କା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ମାନେ ଅଛି ଯେ କମ୍ କମ୍ ପ୍ରାଇସରେ। ଆଉ ଏଟା ଗୋଟେ ଆସିଯାଇଛି ଦେଖୁନ୍, ମେରୁନର ଆଁଚଲ ଅଛି, ତାର ସାଙ୍ଗେ ମେହେନ୍ଦିର ଏଇଟା ଫୁଲ୍ ବଡିଟା ଅଛି। ଦେବେ 3100 ଟଙ୍କା। ୟେଲୋ କଲରରେ କଫିର କମ୍ବିନେସନ ଅଛି। କମ୍ବିନେସନ। ଆଁଚଲଟା ଅଛି କଫି କଲରରେ, ଏଇଟା ହଉଛି ଫୁଲ୍ ବଡିଟା। ଏଟାର ପ୍ରାଇସଟା? 3100 ଟଙ୍କା। 3100 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଟା ପର୍ପଲରେ ବ୍ଲୁ କମ୍ବିନେସନ। ପର୍ପଲରେ ବ୍ଲୁର କମ୍ବିନେସନ ଅଛି ଆଁଚଲ, ଆଉ ଏଇଟା ହଉଛି ଫୁଲ୍ ବଡି। ଏଟାର ପ୍ରାଇସଟା? ଦେବେ 3100 ଟଙ୍କା। 3100 ଟଙ୍କାରେ ଆସିଯାଉଛି। ତାର ବାଦ ଦେଖୁନ୍, ଏଟା ଷ୍ଟାର ସପ୍ଟା ଡିଜାଇନ ଅଛି। ସପ୍ଟାରେ। ଆଉ ଆଁଚଲଟା ଦେଖୁନ୍, ଆଁଚଲଟା ଏଟା ବ୍ଲାକ୍ କଲରରେ ଅଛି। ବ୍ଲାକ୍ କଲର ଅଛି। ଏଟା ହଉଛି ଫୁଲ୍ ବଡି। ଏଟାର ପ୍ରାଇସଟା? 3200 ଟଙ୍କା। 3200 ଟଙ୍କାରେ। ତାର ବାଦ ଏଟା ଗୋଟେ ଘର ଘର ଡିଜାଇନ ଅଛି ଦେଖୁନ୍। ଘର ଘର ଡିଜାଇନ, ମେହେନ୍ଦିରେ ରେଡ୍। ଏଟା ହଉଛି ଫୁଲ୍ ବଡିଟା। ଏଟାର ପ୍ରାଇସଟା? 3100 ଟଙ୍କା। ଏଟା ବି 3100 ଟଙ୍କାରେ। ଏଟା ଗୋଟେ ଅରେଞ୍ଜରେ ଗ୍ରୀନର କମ୍ବିନେସନ ଦେଖୁନ୍। ଛୋଟ ଛୋଟ କାମିଟା ବି ହେଇଛେ। ଏଟା ଆଁଚଲ। ଏଟା ଫୁଲ୍ ବଡି। ଏଟାର ପ୍ରାଇସଟା? 3200 ଟଙ୍କା। 3200 ଟଙ୍କା। ଏଟା ରାମା ଗ୍ରୀନରେ ଦେଖୁନ୍, ଏଟା ଛୋଟ ଛୋଟ ଲାଇନ ସପ୍ଟା ଡିଜାଇନ ଅଛି। ସପ୍ଟା ଡିଜାଇନ। ଏଟା ଆଁଚଲ। ଆଁଚଲଟା ବ୍ଲୁ କଲରରେ। ଏଟା ହଉଛି ଫୁଲ୍ ବଡି। ଏଟାର ପ୍ରାଇସଟା? 3300 ଟଙ୍କା। 3300 ଟଙ୍କା। ଏଟା ସପ୍ଟା ଅଛି। ୟେଲୋରେ ମେରୁନ୍ କମ୍ବିନେସନ। ଏଟା ଆଁଚଲରେ ସ୍ୱସ୍ତିକ ଡିଜାଇନରେ ଅଛି। ଏଟା ହଉଛି ଫୁଲ୍ ବଡି। ଫୁଲ୍ ବଡି। ଏଟା ହଉଛେ 3300 ଟଙ୍କା। 3300। ଇ ଶାଢ଼ୀ ମାନେ ଜଲଦି ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ଯେ ଯେ ମାନେ ମଗାବାର ଚାହୁଁଛ, ଜଲଦି ଜଲଦି ସ୍କ୍ରିନ୍ ଟଚ୍ ମାରିକରି ହ୍ୱାଟ୍ସଆପରେ ଫଟୋ ପଠାଲେ ଫୁଲ୍ ଫଟୋ ବି ଫୁଲ୍ ଫଟୋ ଦେଇଦେମୁ। ଆଉ ଜଲଦି ଜଲଦି ଟିକେ ବୁକିଂ କରିଦିଅ। ଏଟା? ଏଟା 3500 ଟଙ୍କା। 3500 ଟଙ୍କାରେ। ଦେଖୁନ୍, ଏଟା ଡେଲି ୟୁଜ୍ କଲେ ବି ବହୁତ ବଢ଼ିଆ ରହେବା ନେ? ଏ ଡବଲ ଧଡ଼ିରେ ଆସିଯାଉଛେ, ଏ ଘର ଘରରେ। ଏଟା ଆଁଚଲ। ଆଁଚଲ। ଏଟା ହଉଛେ ଫୁଲ୍ ବଡିଟା। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ହଉଛେ 3500 ଟଙ୍କା। 3500। ଏଟା ବି ଡବଲ ବର୍ଡରରେ। ଏଟା ବି ଡବଲ। ଆଉ ଏଟା ଛୋଟ ଛୋଟ ଟେରାକୋଟା କାମ ହେଇଛେ, ଆଁଚଲଟା ଏଟା, ଏଟା ହଉଛେ ଫୁଲ୍ ବଡି। ଏଟାର ପ୍ରାଇସଟା? 3600 ଟଙ୍କା। 3600 ଟଙ୍କାରେ ଆସିଯାଉଛେ। ଥାନ କଲେକ୍ସନ ଉପରେ ଦେଖିଦେମା। ଏଟା ଥାନ କଲେକ୍ସନ। ଆଉ ଏଇ ସବୁ ଶାଢ଼ୀ ମାନେ ଲମ୍ବା ଚଉଡ଼ା ଆସବା। ଏଟା ପୁରା 12 ହାତ। ପୁରା 12 ହାତ ଆସବା। ଦେଖୁନ୍, ଏଟା ସପ୍ଟା ଡିଜାଇନ ବି ଅଛି। ଦେଖୁନ୍, ଥାନ ହେଲେ ବି ଏଟା ବ୍ଲାଉଜ ପିସ୍ ବି ଆସିଯାଉଛେ। ସବୁଥି ବ୍ଲାଉଜ ପିସ୍ ବି ପଲେଇ ଆସବା। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଏଇଟା ଆସିଯାଉଛେ। ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନଟେ ଅଛି। ଦେଖୁନ୍, ଏଟାର ପ୍ରାଇସଟା? ଏଟା 4500 ଟଙ୍କା। 4500 ଟଙ୍କା। ତାର କଲର ଅପସନ ଏଟା ପଲେଇ ଆସୁଛେ। ଦେଖୁନ୍, ପୁରା ନୂଆ ଡିଜାଇନ ଉପରେ କଲର ଅପସନରେ ବି ଆପଣମାନଙ୍କୁ ମିଲି ଯାଉଛେ। ସେମ୍ 4500। ସେମ୍ 4500। ଯେନ୍ଟା ନେଲେ ବି 4500 ଟଙ୍କାରେ ଆସିଯିବା। ଏଇଟା ଗୋଟେ ତାର ବାଦ ଆସିଗଲା, ଏଇଟା ଗୋଟେ ଅଲଗା ଡିଜାଇନ। ଦେଖୁନ୍, ସବୁ ଥାନର ଏବେ କମ୍ କମ୍ ପ୍ରାଇସରେ ବଢ଼ିଆ ବଢ଼ିଆ ଥାନ ମାନେ ଆସୁଛେ। ଆଁଚଲ। ଏଇଟା ଫୁଲ ବଡିଟା। ଏଇଟା ପ୍ରାଇସଟା? ଏଇଟା ବି 4500। 4500 ଟଙ୍କା। ଏଥିରେ ବି ବ୍ଲାଉଜ ପିସ୍ ପଲେଇ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି। ସେମ୍ 4500? ସେମ୍ 4500। ତାର ବାଦ ଦେଖମା, ଏଇଟା ଗୋଟେ। ଏଇଟା ମାନେ ଆପଣମାନେ ସାବିତ୍ରୀ ଲାଗି ବି ନେଇ ପାରବେ, ମିଡିୟମ ରେଞ୍ଜ ଅଛେ, ବଢିଆ ଅଛେ ପୁରା। ଆଉ ଏଇଟା ଆଞ୍ଚଲଟା। ଆଉ ଏଇଟା ସବୁ କପଡ଼ା 120, 120 ରହବା। 120 କସ। ସବୁ 120 ସୂତା ଆସବା। ଏଇଟା ବି 4500। 4500। ଏଇଟା ଗୋଟେ ପେରେ ପେରେ ଡିଜାଇନରେ ଅଛି। ଅଛି। ଆଉ ଏଇଟା କଫି କଲର, ଏଇଟା ଧଡ଼ି ମୁହଁଟା ଅଛି ନାଇଁ? ହୁଁ, କଫି କଲର ତା ଧଡ଼ି। ହୁଁ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଏଇଟା ପ୍ରାଇସଟା? ଏଇଟା ବି 4500। 4500 ଟଙ୍କାରେ। ତାର ବାଦ ଆସିଯାଇଛେ। ପ୍ଲେନ୍ ଧଡ଼ିରେ ଆସିଯାଉଛି। ପ୍ଲେନ୍ ଉପରେ ଆସିଗଲା ଦେଖୁନ୍। ସପ୍ଟା ଡିଜାଇନ, ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟାରେ। ହୁଁ। ଆଉ ଆଞ୍ଚଲଟା ଏଇଟା ଦେଖିଦେମା। ଏଇଟା ହଉଛି ଆଞ୍ଚଲ। ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଆଉ ଏଇଟାର ପ୍ରାଇସଟା? 4000 ଟଙ୍କା। 4000 ଟଙ୍କାରେ ଆସିଯାଉଛେ। ଏଛେ ଡବଲ ଧଡ଼ି ଉପରେ ଦେଖିଦେମା। ହଁ। ଯେନ୍ଟା କି ସୂତା ବର୍ଡରରେ। ସୂତା ବର୍ଡର। ଦେଖୁନ୍, ଲାଇଟ୍ କଲର ଉପରେ। ଏଇଟା ବ୍ଲାଉଜ ପିସ୍ ବାଲା ନାଇଁ? ହଁ, ସବୁ ବ୍ଲାଉଜ ପିସ୍ ବାଲା ଆସବା। ହୁଁ। ଏଟାର ଆଗରୁ ଯେନ୍ ଦେଖିଥିଲା ଡବଲ ବର୍ଡର, ସେଟା ବ୍ଲାଉଜ ପିସ୍ ନାଇଁ ଆସୁଥିଲା। ନା ଆସୁଥିଲା। ଏଇଟା ହଉଛି ଆଞ୍ଚଲ। ଏଇଟା ହଉଛି ବ୍ଲାଉଜ। ହୁଁ। ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? 5000 ଟଙ୍କା। 5000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ବ୍ଲୁ। ହୁଁ। ଏଇଟା ସିଲ୍କ ବର୍ଡର ଅଛି। ସିଲ୍କ ବର୍ଡର ଅଛି। ସେଟା ସୂତା ବର୍ଡର ଥିଲା, ଏଇଟା ସିଲ୍କ ବର୍ଡରରେ ଆସିଗଲା। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଆଉ ଏଟାର ପ୍ରାଇସଟା? ଏଇଟା ବି 5000 ଟଙ୍କା। 5000 ଟଙ୍କାରେ। ଏଇଟା ବି ସବୁ ଛୋଟ ଛୋଟ କାମ ହେଇଛି। ଏଇଟା ବି ସିଲ୍କ ବର୍ଡରରେ ଅଛି। ଦେଖୁନ୍, ସବୁଥି ଡିଜାଇନ ଚେଞ୍ଜ ହଉଛି। ହଉଛି। ଏଇଟା ପିଙ୍କରେ ବ୍ଲୁର କମ୍ବିନେସନ ଅଛି। ଏଇଟା ଆମର ପାଖେ ଡବଲ ଡବଲ ପିସ୍ ବି ଆଭେଲେବଲ ଅଛି। ଡବଲ ଡବଲ କଲେ ବି ମିଲିଯିବା। ଯିବା। ଦେଖୁନ୍, ଆଇସାର ମାଇସାର ଲାଗି ବହୁତ ବଢିଆ ରହେବା। ଆଉ ଏଟାର ପ୍ରାଇସଟା? 5000 ଟଙ୍କା। 5000 ଟଙ୍କା। ହୁଁ। ଏଇଟା ଗୋଟେ ଆସିଗଲା ଦେଖୁନ୍, ଡବଲ ବର୍ଡର ଉପରେ। ଆଉ ଏଟା ଆଞ୍ଚଲଟା ଏଇଟା। ଆଉ ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସଟା? 5000 ଟଙ୍କା। 5000 ଟଙ୍କାରେ ଏଇଟା ଆସିଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା, ଡବଲ ବର୍ଡର ଅଛେ, ଆଉ ଏଇଟା ଅଛେ ଦେଖୁନ୍ ଆଞ୍ଚଲଟା, ଏଇଟା ସେ ମାଛ ବର୍ଡର ମିତାଲ ଆଞ୍ଚଲ ଦେଇଛେ। ହୁଁ। ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସଟା? 5000 ଟଙ୍କା। 5000 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍। କଫିରେ ମେରୁନ୍। ହୁଁ। କଫିରେ ମେରୁନ୍ର କମ୍ବିନେସନ ଅଛି, ଆଉ ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସଟା? ଏଇଟା ବି 5000 ଟଙ୍କା। 5000 ଟଙ୍କାରେ। ଯାହାକେ ବି ଯେନ୍ଟା ଭଲ ଲାଗୁଛେ, ଟିକେ ଖାଲି ଜଲଦି ଜଲଦି ବୁକିଂ କରିନେବେ। ଏଇଟା ଡବଲ ଧଡ଼ିରେ ସପ୍ଟା ଆସିଯାଉଛି ମଝିରେ। ଡବଲ ବର୍ଡର, ଡବଲ ସପ୍ଟା। ହୁଁ। ଆଉ ଏଇଟା ଫୁଲ ବର୍ଡରରେ ଅଛି ନେ? ହୁଁ, ଫୁଲ ବର୍ଡର। ଆଞ୍ଚଲଟା ଅଛି ଦେଖୁନ୍ ଏଇଟା, ଆଉ ଫୁଲ ବଡିଟା ଟିକେ ଦେଖୁନ୍। ଏଟାର ପ୍ରାଇସଟା କାଣା ଅଛି? ଏଇଟା ବି ସେ 5000 ଟଙ୍କା। ସେମ୍ 5000 ଟଙ୍କାରେ। ଦେଖୁନ୍ କେତେ କମ୍ ପ୍ରାଇସରେ ଡବଲ ବର୍ଡର ମିଲୁଛେ ଯେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ମେହେନ୍ଦି କଲରରେ ବ୍ଲୁର କମ୍ବିନେସନ ଅଛି ନେ? ଆଉ ଏଇଟା ହଉଛି ଆଞ୍ଚଲଟା। ଏଇଟା ଆଞ୍ଚଲଟା। ହୁଁ। ଏଇଟା ଫୁଲ ବଡି। ଏଟାର ପ୍ରାଇସଟା? ଏଇଟା ବି 5000 ଟଙ୍କା। 5000 ଟଙ୍କାରେ। ଏଟାର କଲର ଅପସନ ପଳେଇ ଆସୁଛି। ଏଇଟା କଲର ଅପସନରେ ଆପଣଙ୍କୁ ମିଳିଯିବା। ଯେ ବି ସେ ଡବଲ ବର୍ଡର ଦେଖିଦେମା, ଏଇଟା ପାଟ ବାଗି ପୁରା ସାଇନିଂ ଆସୁଛେ। ହୁଁ। ଦେଖୁନ୍, ଆଉ ତାର ଆଞ୍ଚଲଟା ଟିକେ ଦେଖମା। ଦେଖୁନ୍, ଏଇଟା ହଉଛି ଆଞ୍ଚଲ। ଏଥିରେ ବି ବ୍ଲାଉଜ ପିସ୍ ପଳେଇ ଆସବା। ହୁଁ। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା 6000 ଟଙ୍କାରେ। 6000 ଟଙ୍କାରେ ଏଇଟା ଆସିଯାଉଛି। ଡବଲ ବର୍ଡରରେ ଅଛି। ଟେରାକୋଟା ଉପରେ। ହୁଁ, ମାଛ ବର୍ଡର ନେ? ମାଛ ବର୍ଡର। ଏଇଟା ସବୁ 6000 କଲେକ୍ସନ। ସବୁ 6000। ଦେଖୁନ୍, ଡବଲ ବର୍ଡର ଯେନ୍ଟା ବି ନେବେ, ଏଇଟା ସବୁ 6000 ଟଙ୍କାରେ ଆସିଯିବା। ଆଉ ଛୋଟ ଛୋଟ କାମ ହେଇଛେ ଟେରାକୋଟା ଡିଜାଇନ, ସେମ୍ 6000 ଟଙ୍କାରେ। ଏଇଟା ଅଛି ମୟୂର ଡିଜାଇନ ଉପରେ, ଶଙ୍ଖ ଡିଜାଇନରେ। ଏଇଟା ବି ସେମ୍ 6000। 6000 ଟଙ୍କାରେ। ଦେଖୁନ୍, ଏଇଟା ଯଦି ଆପଣମାନେ ଫଟୋ ମାଗବେ ତ ଫୁଲ ଶାଢ଼ୀର ଫଟୋ ବି ଆପଣମାନଙ୍କୁ ମିଲିଯିବା। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍ ଆଞ୍ଚଲଟା ଏଇଟା, ଆଉ ଫୁଲ ବଡିଟା ଦେଖୁନ୍। ଏଇଟା ବି ସେମ୍ 6000 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଅରେଞ୍ଜ କଲରରେ ଗ୍ରୀନର କମ୍ବିନେସନ, ସେମ୍ 6000। ସେମ୍ 6000 ଟଙ୍କାରେ। ଦେଖୁନ୍, ଏଇଟା ଅଛି ମେରୁନରେ ବ୍ଲାକର କମ୍ବିନେସନ, ସେମ୍ 6000 ଟଙ୍କା। ଏଇଟା ଲାଇଟ୍ କଲରରେ ମେରୁନର କମ୍ବିନେସନ। ହୁଁ, ଲାଇଟରେ ମେରୁନର କମ୍ବିନେସନ ଅଛି। ଆଉ ତାର ଆଞ୍ଚଲଟା ଦେଖମା, ଦେଖୁନ୍ ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ବି ସେମ୍ 6000 ଟଙ୍କାରେ ଆସି ଯାଉଛେ। ଅରେଞ୍ଜରେ ଏଇଟା ଗ୍ରୀନର କମ୍ବିନେସନ ଅଛି ନା? ହୁଁ। ଆଉ ଏଇଟା ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଦେଖମା। ଏଟାର ପ୍ରାଇସଟା? ଏଇଟା ବି 6000। ଏଇଟା ବି 6000 ଟଙ୍କାରେ ଆପଣଙ୍କୁ ମିଲିଯିବା। ହେଲା, ଏଇଟା ଦେଖୁନ୍, ଆଠ ବର୍ଡରରେ। ଆଉ ଏଟା ବ୍ଲୁ କଲର ଆଉ ଏଇଟା ବ୍ଲାକ୍ କଲର କମ୍ବିନେସନ ଅଛି ନେ? ଏଟା ଆଞ୍ଚଲ, ଏଟା ବ୍ଲାଉଜ। ହୁଁ, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ଏଟା 8000 ଟଙ୍କା। 8000 ଟଙ୍କାରେ ଆସି ଯାଉଛେ। ଏଟା ନର୍ତ୍ତକୀ ଡିଜାଇନ, ଆଠ ଧଡ଼ିରେ ନର୍ତ୍ତକୀ ଡିଜାଇନ। ଏଇଟା ଆଠ ବର୍ଡର ନର୍ତ୍ତକୀ ଡିଜାଇନ, ଯେନ୍ଟା କି ବିହାଘରିଆରେ ବହୁତ ଚାଲସି। ଚାଲସି, ହୁଁ। ଏଇଟା ପ୍ରାୟ ଭୁଆସନିଆ ଶାଢ଼ୀ କହେସନ୍। ଏଇଟାକେ? ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା? ଏଇଟା 7000 ଟଙ୍କାରେ। 7000 ଟଙ୍କା। ଏଟାର କଲର ଅପସନ ପଲେଇ ଆସୁଛି। ଦେଖୁନ୍, କଲର ଅପସନରେ ଆପଣମାନଙ୍କୁ ଏଇଟା ମିଳିଯିବା ସେମ୍ 7000 ଟଙ୍କାରେ। ସେମ୍ 7000 ଟଙ୍କାରେ। ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ଆସି ଏକୁଟିଆ ବର୍ଡରରେ ନେ। ହାତୀ ଡିଜାଇନ ଅଛେ। ଆଉ ଏଇଟା ମାନେ ଯାହା ସପ୍ଟା ଡିଜାଇନ ପସନ୍ଦ, ଏଇଟା ନେଇ ପାରବେ, ବହୁତ ବଢିଆ ରହେବା। ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଟା 7500 ଟଙ୍କା। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ହେଇ ସେମ୍ ଏକୁଟିଆ ବର୍ଡରରେ ଅଛେ, ଶଙ୍ଖ ଡିଜାଇନ ଉପରେ। ଆଉ ଏଇଟା ହଉଛି ଆଞ୍ଚଲଟା। ଆଉ ଫୁଲ ବଡି ଟିକେ ଦେଖମା। ଆଉ ତାର ପ୍ରାଇସଟା? ଏବେ 7500 ଟଙ୍କା। 7500 ଟଙ୍କାରେ ଏଇଟା ଆସି ଯାଉଛି। ଆମେ ଯେନ୍ ସାବିତ୍ରୀ ବ୍ରତ ଲାଗି ବହୁତ ବଢିଆ ବଢିଆ କଲେକ୍ସନ ମାନେ ଆଇଛେ, ଏ ଟିକେ ଦେଖିଦେମା। ଦେଖୁନ୍, ଖାସ୍ ସାବିତ୍ରୀ ବ୍ରତ ଲାଗି ଏବେ ଦେଖମା ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ଉପରେ। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହେବା? ଏଇଟା 8500 ଟଙ୍କା। 8500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ଅଛି, ତିନ୍ ଲାଇନ ସପ୍ଟା ଅଛି, ସିଙ୍ଗଲ ବର୍ଡର, ଏଇଟା ଅଛି ଷ୍ଟାଣ୍ଡାର୍ଡ ବର୍ଡରରେ। ଏଇଟା ଆଞ୍ଚଲଟା, ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ତାର ପ୍ରାଇସଟା ହଉଛେ 9000 ଟଙ୍କା। 9000 ଟଙ୍କାରେ। ଏ ସବୁ ଶାଢ଼ୀ ଥି ବ୍ଲାଉଜ ପିସ୍ ପଲେଇ ଆସବା। ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଅଫିସିଆଲ ପ୍ୟାଟର୍ନରେ ଅଛି। ଏଇଟା ହଉଛି ଫୁଲ ବଡି, ଆଞ୍ଚଲଟା ଦେଖୁନ୍, ସେମ୍ ଡିଜାଇନ ଅଛି ନା? ସେମ୍ ଡିଜାଇନ ଆସୁଛେ। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ହଉଛେ 7000 ଟଙ୍କା। ତାର ବାଦ ଦେଖୁନ୍, ରାମା ଗ୍ରୀନରେ ମଠାର କମ୍ବିନେସନ ଅଛି। ସିଙ୍ଗଲ ବର୍ଡର ମାଛ ଧଡ଼ି ଉପରେ। ସିଙ୍ଗଲ ବର୍ଡର ମାଛ ବର୍ଡରରେ ଆସୁଛେ। ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ହଉଛେ 7500 ଟଙ୍କା। 7500। ନେକ୍ସଟ କଲେକ୍ସନ ଦେଖୁନ୍। ଏଟା ଲାଇଟ କଲର ଉପରେ ବ୍ଲୁ। ଏଟା ସେ ସ୍କର୍ଟ ବର୍ଡର ଡିଜାଇନରେ ଅଛି ଦେଖୁନ୍। ଆଉ ଆଞ୍ଚଲଟା ଏଇଟା ଦେଖିଦେମା। ବ୍ଲୁ କଲରରେ ଆଞ୍ଚଲଟା ଅଛି। ବ୍ଲୁ କଲରରେ ଆଞ୍ଚଲଟା ଅଛି। ଆଉ ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସଟା? ତାର ପ୍ରାଇସଟା ହଉଛେ 7400 ଟଙ୍କା। 7400 ଟଙ୍କାରେ। ଏଇଟା ଗୋଟେ ତାର ବାଦ। ଏ ଡବଲ ଧଡ଼ି ଉପରେ। ସପ୍ଟା। ସପ୍ଟା ଡିଜାଇନ। ସପ୍ଟା ଡିଜାଇନ। ଆଉ ଦୁହି ବର୍ଡରର ମଝି ଦେଖୁନ୍, ହାତୀ ଡିଜାଇନ ଆସି ଯାଉଛେ। ହାତୀ ଡିଜାଇନ ଆସି। ଏଇଟା ହଉଛି ଆଞ୍ଚଲଟା। ଏଟା ଫୁଲ ବଡିଟା। ଏଟାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା ହଉଛେ 7500 ଟଙ୍କା। 7500। ଟଙ୍କା। ସେ ବଡ ସପ୍ଟାର ଡିଜାଇନ ଅଛି। ଆଜି ତ ସପ୍ଟା ଉପରେ ପୁରା ବଢିଆ ବଢିଆ କଲେକ୍ସନ ଆସିଛେ। ଏଇଟା ହଉଛି ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା? ଏଟାର ପ୍ରାଇସଟା ହଉଛେ 7500 ଟଙ୍କା। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ ଆସିଗଲା ନେ। ଏଇଟା ଗୋଟେ ମସ୍ତ କଲେକ୍ସନଟେ ଅଛି ଦେଖୁନ୍। ଏଟା ଆଞ୍ଚଲ। ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଇ କଲେକ୍ସନଟା ତ ମତେ ବହୁତ ବଢିଆ ଲାଗଲା। ଯଦି ଆପଣମାନଙ୍କୁ ଭଲ ଲାଗୁଛେ, ଟିକେ କମେଣ୍ଟ ଖାଲି କରୁନ୍। ଏଇଟା 9500 ଟଙ୍କା। 9500 ଟଙ୍କାରେ ଅଛି। ଏଇଟା ଷ୍ଟାର ସପ୍ଟା ଉପରେ ଡବଲ ଧଡ଼ି। ଷ୍ଟାର ସପ୍ଟାରେ ଡବଲ ଧଡ଼ି। ମାଛ ଧଡ଼ି ଉପରେ ଆସୁଛି। ଆଉ ପୁରା ଗର୍ଜିୟସ୍ କଲେକ୍ସନ ମାନେ ଆସୁଛେ। ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା? ଏଇଟା 11,000 ଟଙ୍କା। 11,000 ଟଙ୍କା। ଦେଖୁନ୍, ଆପଣମାନେ ଏଇଟା ବାହାରେ ଦେଖିଥିବେ 13,000, 14,000 କମ୍ ନାଇଁ ପଡବାର୍। ଏଇଟା ବି ଡବଲ ବର୍ଡରରେ ଆସି ଯାଉଛେ। ମିଲନ ସପ୍ଟାରେ ଡବଲ ବର୍ଡର। ଏଇଟା ହଉଛି ଆଞ୍ଚଲ, ଆଉ ତାର ଫୁଲ ବଡିଟା ଟିକେ ଦେଖୁନ୍। ଏଟାର ପ୍ରାଇସଟା? ଏଇଟା 11,500 ଟଙ୍କା। 11,500 ଟଙ୍କାରେ। ଏଇଟା ମିଲନ ସପ୍ଟା ଉପରେ ଆସି ଯାଉଛେ। ଏଇଟା ସିଙ୍ଗଲ ବର୍ଡରରେ ଅଛି, ବଢିଆ ଡିଜାଇନରେ ଅଛି ଦେଖୁନ୍। ଇ ଡିଜାଇନ ତ ଆପଣମାନେ କାହିଁ ନା ଦେଖିଥିବେ। ଏଇଟା ମିଲନ ସପ୍ଟାରେ ବ୍ଲାଉଜ ପିସ୍ ୱାର୍କ ପଲେଇ ଆସୁଛେ। ବ୍ଲାଉଜ ପିସ୍ ୱାର୍କ ଆସୁଛେ। ଦେଖମା ଏଟାର ୱାର୍କ ଟିକେ। ଦେଖୁନ୍, ମିଲନ ସପ୍ଟାରେ ବ୍ଲାଉଜ ପିସ୍ ୱାର୍କ। ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? ଏଟାର ପ୍ରାଇସଟା ହଉଛେ 8500 ଟଙ୍କା। 8500ରେ। ଦେଖୁନ୍, ଆଜି ଲେଟେଷ୍ଟ। ଏଇଟା ଚଢେଇ ଡିଜାଇନ ଉପରେ ଆସି ଯାଉଛେ। ଲାଇଟ କଲରରେ। ଏଇଟା ଷ୍ଟାଣ୍ଡାର୍ଡ ବର୍ଡର ଅଛି ନା? ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛି। ଏଇଟା ବି ବ୍ଲାଉଜ ପିସ୍ ୱାର୍କ। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଆସୁଛେ। ଏଇଟା ଆଞ୍ଚଲ। ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ୱାର୍କ ଆସୁଛେ। ଏଟାର ଫୁଲ ବଡି ଦେଖୁନ୍। ଏଟାର ପ୍ରାଇସଟା କାଣା ଅଛି? ଏଟାର ପ୍ରାଇସଟା ହଉଛେ 8600 ଟଙ୍କା। 8600 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ, ଏଇଟା ଅଛି ଚାର ବର୍ଡରରେ। ଚାର ବର୍ଡର ଅଛି। ତଲେ ତିନ୍, ଉପରେ ଗୁଟେ। ଏଇଟା ଆଞ୍ଚଲ, ପିସ୍ ୱାର୍କ। ବଡି ଯେନ୍ତା ଅଛି, ବ୍ଲାଉଜ ୱାର୍କ ବି ଏନ୍ତା ହିଁ ଅଛି। ଦେଖୁନ୍, ବଡି ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ସେମ୍ ରହେବା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା 9000 ଟଙ୍କା। 9000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଲେଟେଷ୍ଟ ପ୍ୟାଟର୍ନଟେ ଆସି ଯାଇଛେ। ଆଉ ତାର ଆଞ୍ଚଲଟା ଟିକେ ଦେଖୁନ୍। ଏଇଟା ଗଜ ଡିଜାଇନ ଉପରେ ଆସି ଯାଉଛେ। ଏଇଟା ଆଞ୍ଚଲ। ଆଞ୍ଚଲ ତ ହେଭି ୱାର୍କ ଅଛି ପୁରା। ଏଇଟା ବି ବ୍ଲାଉଜ ପିସ୍ ୱାର୍କ ପଲେଇ ଆସୁଛେ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ତାର ପ୍ରାଇସଟା ହଉଛେ 10,000 ଟଙ୍କା। 10,000 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଆସିଲା। ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ୱାର୍କ ଉପରେ ପଲେଇ ଆସୁଛି। ଏଟା ଅଛି ତିନି ବର୍ଡର ରେ, ନାଇଁ? ତିନି ବର୍ଡର ରେ। ଏଟା ଆଞ୍ଚଲ, ତାର ୱାର୍କ ବି ହେଇ ସେମ୍ ରହେବା। ହଁ, ଦିହିର ବର୍ଡର। ହଁ। ଆଞ୍ଚଲ, ବ୍ଲାଉଜ ପିସ୍ ୱାର୍କ ଆଉ ବଡିଟା ପୁରା ସେମ୍ ରହୁଛେ, ନାଇଁ? ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 9000 ଟଙ୍କା। 9000 ଟଙ୍କାରେ। ଏଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍। ୟେଲୋ ରେ ବ୍ଲାକ୍। ପାଞ୍ଚ ବର୍ଡର ରେ, ୟେଲୋ ରେ ବ୍ଲାକ୍ ର କମ୍ବିନେସନ। ଆଉ ତାର ଆଞ୍ଚଲଟା ଏଟା। ଆଉ ତାର ୱାର୍କ ବି ତାର ବଡିର ଡିଜାଇନ ବାଗି ଆସବା। ଆଉ ତାର ପ୍ରାଇସ୍ ଟା କାଣା ରହେବା? ତାର ପ୍ରାଇସ୍ ଟା ହଉଛେ 9500 ଟଙ୍କା। 9500 ଟଙ୍କାରେ। ଏଟା ଗୋଟେ ଦେଖୁନ୍। ଏଟା ଅଛି ବ୍ଲାକ୍ କଲର ରେ ଫେନ୍ସି ବର୍ଡର। ଫେନ୍ସି ବର୍ଡର ଉପରେ ଆସିଯାଉଛି। ଦେଖୁନ୍, ଫେନ୍ସି ବର୍ଡର, ଏଟା ବି ବୁନା ହେଇଛେ ନା ହାତେ? ହଁ, ଏଟା ବି ହାତେ ବୁନା ହେଇଛେ। ଏଟା ଆଞ୍ଚଲଟା ଆସିଯାଉଛେ। ଏଟା ବ୍ଲାଉଜ ପିସ୍ ୱାର୍କ। ଆଉ ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 11,000 ଟଙ୍କା। 11,000 ଟଙ୍କାରେ। ନେକ୍ସଟ କଲେକ୍ସନ ଏଟା ଗୋଟେ ଆସିବ। ଏ ଡବଲ ଧଡ଼ିରେ ଷ୍ଟାର ସପ୍ଟା। ଷ୍ଟାର ସପ୍ଟା। Blouse piece work. ଏଟା ଦେଖୁନ୍, ଆଞ୍ଚଲଟା ତାର। ଏଟା ଆଞ୍ଚଲ। ଆଉ ଏଟା ୱାର୍କ ଆସୁଛି। ଦେଖୁନ୍, କେତେ ସୁନ୍ଦର ଡିଜାଇନ ଏଟା ଅଛି ଯେ ଯାହାକେ ବି ଦରକାର ଟିକେ ଜଲଦି ବୁକିଂ କରିନେବେ। ଏଟା ଫୁଲ ବଡି, ଏଟା 10,000 ଟଙ୍କା। 10,000 ଟଙ୍କାରେ ଆସିଯାଉଛି। ଏଟା ଗୋଟେ କଲେକ୍ସନ ଆସିଗଲା, ଯେନ୍ଟା କି ପୁରା ସାଇନିଂ ପ୍ୟାଟର୍ନ ରେ ଅଛି। ସାଇନିଂ ପ୍ୟାଟର୍ନ ରେ ଅଛି। ଏ ତାର ଫୁଲ ଆଞ୍ଚଲଟା ଦେଖିଦେମା, ଦେଖ। ଆଞ୍ଚଲଟା ଅଛି ସୁମତି କଲର, ରେୟାର କଲର କମ୍ବିନେସନ ସବୁ। ଏଟା ବ୍ଲାଉଜ ପିସ୍ ୱାର୍କ। ଆଉ ଫୁଲ ବଡି ଟିକେ ଦେଖମା, ଦେଖ। ଏଟା ଫୁଲ ବଡିଟା, ଏଟାର ପ୍ରାଇସ୍ ଟା? ଏଟା 9500 ଟଙ୍କା। 9500 ଟଙ୍କାରେ ଆପଣମାନଙ୍କୁ ଏଟା ମିଲି ଯାଉଛେ। ଆମକୁ ସମସ୍ତେ ମେସେଜ କରିଥିଲେ କି ପାଟର କଲେକ୍ସନ ଆନ ବୋଲିକରି, ଆଜି ଆମେ ପାଟର କଲେକ୍ସନ ଦେଖମା। ମିନି ବୁଟି ଦେଖମା, ଯେନ୍ଟା କି ସମସ୍ତେ ଡିମାଣ୍ଡ କରିଥିଲେ, ସେ ପାଟ ଦେଖିଦେମା, ମିନି ବୁଟି ପାଟ। ମିନି ବୁଟିରୁ ଆଜି ଷ୍ଟାର୍ଟ କରିଦେମା। ଦେଖୁନ୍, ଆଜି ପାଟର କଲେକ୍ସନ ବି କେତେଟା ଆସିଛେ ଦେଖିଦେମା। ଏଟା ଗୋଟେ ଦେଖୁନ୍, ଏଟା ଆସିଛେ ପିଙ୍କ କଲର ରେ, ରାନୀ ପିଙ୍କ କଲର ର କମ୍ବିନେସନ ଅଛି, ବେବି ପିଙ୍କ ରେ। ଏଟା ବ୍ଲାଉଜ। ଆଉ ଏଟା ବ୍ଲାଉଜ ପିସ୍ ବି ଆସି ଯାଉଛି ନା? ବ୍ଲାଉଜ ପିସ୍ ବି ଆସି ଯାଉଛି। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା କାଣା ରହବା? ତାର ପ୍ରାଇସ୍ ଟା ହଉଛି 7000 ଟଙ୍କା। 7000 ଟଙ୍କାରେ। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଟା ଅଛି, ଏଟା ପର୍ପଲ କଲର ରେ। ପର୍ପଲ କଲର ରେ। ସବୁ 7000 ଟଙ୍କା। ସବୁ 7000 ଟଙ୍କାରେ। ଦେଖୁନ୍, ମିନି ବୁଟି ଯେନ୍ଟା ବି ନେବେ, 7000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏଟା ବି ଦେଖୁନ୍, 7000 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ରେଡ୍ କଲର ରେ ଦେଖୁନ୍, ଏଟା କୁମ୍ଭ ଡିଜାଇନ ବି ଅଛି। କୁମ୍ଭ ଡିଜାଇନ ଅଛି। ବଢିଆ ଲାଗୁଛେ ପୁରା। ଏ ବି 7000 ଟଙ୍କାରେ ଆସି ଯାଉଛି। ଦେଖୁନ୍, ମିନି ବୁଟି ଏଟା ସାବିତ୍ରୀ ବ୍ରତ ଲାଗି ଆପଣମାନେ ନେଇ ପାରବେ। ସେମ୍ 7000 ଟଙ୍କାରେ ଏଟା ଆସିଯିବା। ଦେଖୁନ୍, ଏଟା ଗୋଟେ ବ୍ଲୁ କଲର ରେ ଅଛି, ବ୍ଲୁ ରେ ଏଟା ମେରୁନ ର କମ୍ବିନେସନ ଅଛି, ସେମ୍ 7000 ଟଙ୍କାରେ। ସେମ୍ 7000 ଟଙ୍କାରେ। ଏଟା ଗୋଟେ ତାର ବାଦ ଏଟା ଗୋଟେ ଦେଖୁନ୍, ସ୍କାଏ କଲର ଆଉ ଅଛି ଏଟା ମେରୁନ କଲର କମ୍ବିନେସନ, ଏଟା ବି 7000 ଟଙ୍କାରେ। 7000 ଟଙ୍କା। ଏଟା ଗୋଟେ ପିଙ୍କ ଆଉ ୟେଲୋ କଲର ର କମ୍ବିନେସନ ଅଛି ନା? ଏଟା ବି 7000 ଟଙ୍କା। ଏଟା ବି 7000 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଏଛେନ୍ ଟିକେ ମିକ୍ସ ପାଟ ଉପରେ ଦେଖିଦେମା। ମିକ୍ସ ପାଟ ଉପରେ ଦେଖୁନ୍, ଏଟା ଆସି ଯାଇଛେ ସିଙ୍ଗଲ ବର୍ଡର ରେ ଟେରାକୋଟା ଡିଜାଇନ। ଟେରାକୋଟା ଡିଜାଇନ ପୁରା। ଆଞ୍ଚଲଟା ଦେଖୁନ୍, ବଢିଆ ଅଛି ପୁରା। ଏଟା ସବୁ ଅରିଜିନାଲ ପାଟ ଭଳିଆ ଲାଗୁଛି ନାଇଁ? ଦେଖୁନ୍, ଅରିଜିନାଲ ପାଟ ମିତା ସାଇନିଂ ଆଉଛେ। ଏଟାର ରେଟ୍ ଟା ହଉଛେ 8500 ଟଙ୍କା। 8500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ବ୍ଲୁ କଲର ରେ ଅଛି, ଏଇଟା ମେରୁନ ର କମ୍ବିନେସନ ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା କାଣା ଅଛି? ଏଟାର ପ୍ରାଇସ୍ ଟା ହଉଛେ 9500 ଟଙ୍କା। 9500 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୋଟେ ତାର ବାଦ ଦେଖୁନ୍, ଏଇଟା ଅଛି ରେଡ୍ କଲର, ମେରୁନ କଲର ରେ। ମେରୁନ ରେ ବ୍ଲୁ ର କମ୍ବିନେସନ। ଏଟା ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 8400 ଟଙ୍କା। 8400 ଟଙ୍କାରେ। ଏଟା ବି ଡବଲ ଧଡ଼ି ଉପରେ ଆସି ଯାଉଛେ। ଏଟା ବି ଡବଲ ବର୍ଡର ରେ ଆସିଛେ, ସବୁ ମିକ୍ସ ପାଟ ଏ। ସବୁ ମିକ୍ସ ପାଟ ଆସିଛେ। ସାବିତ୍ରୀ ବ୍ରତ ଲାଗି ଆପଣ ମାନେ ମିକ୍ସ ପାଟ ବି ନେଇ ପାରବେ, ବହୁତ ବଢିଆ ରହବା। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 8000 ଟଙ୍କା। 8000 ଟଙ୍କାରେ। ସ୍କାଏ କଲର ରେ ବ୍ଲୁ ର କମ୍ବିନେସନ। ଏଟା ନର୍ତ୍ତକୀ ଡିଜାଇନ ଉପରେ ଆସି ଯାଉଛି। ହଁ। ଆଉ ଏଟା ହାତୀ ଡିଜାଇନ ବି ଅଛି। ହାତୀ ଡିଜାଇନ ବି ଅଛି। ଆଉ ଏଟା ହଉଛେ ଆଞ୍ଚଲ। ଆଞ୍ଚଲଟା, ଏଟା ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା କାଣା? ଏଟାର ପ୍ରାଇସ୍ ଟା ହଉଛେ 8700 ଟଙ୍କା। 8700 ଟଙ୍କାରେ ଅଛି। ଏଟା ଗୋଟେ ଦେଖୁନ୍, ଛୋଟ ଛୋଟ କାମ ଅଛି ନି ପୁରା? ହଁ, ଏଟା ସବୁ ସାନ ସାନ। ସବୁ ସାନ ସାନ କାମ ଉପରେ ଏଟା ଆସି ଯାଉଛେ। ଏଟା ହଉଛେ ଆଞ୍ଚଲଟା, ଏଟା ହଉଛେ ଏସ୍ ଡିଜାଇନ ର ଏଟା। ଏସ୍ ଡିଜାଇନ ଉପରେ ଆସି ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 8500 ଟଙ୍କା। 8500। ଏଟା ଗୋଟେ ଏସ୍ ଡିଜାଇନ ଉପରେ ଏଟା ବି ଆସି ଯାଇଛେ। ଆଉ ଏଟାର ଆଞ୍ଚଲଟା ଏଟା ବଢିଆ ଅଛି, ଦେଖୁନ୍ ଆଞ୍ଚଲଟା। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? 8500 ଟଙ୍କା। 8500 ଟଙ୍କାରେ। ଏଟା ପିଙ୍କ ରେ। ପିଙ୍କ ରେ ଏଟା ଅଛି ପର୍ପଲ କଲର କମ୍ବିନେସନ ଅଛି। ଏଟା ଆଞ୍ଚଲ। ଏଟା ହଉଛେ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 8700 ଟଙ୍କା। 8700 ଟଙ୍କାରେ। ଏଟା ବି ଡବଲ ଧଡ଼ି ଉପରେ ଅଛି, ମେହେନ୍ଦିରେ ମେରୁନ କଲର। ଆଉ ଏଟାର ଆଞ୍ଚଲଟା ଆମେ ଟିକେ ଦେଖିଦେମା, ଦେଖୁନ୍। ଆଞ୍ଚଲ। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 9300 ଟଙ୍କା। 9300 ଟଙ୍କାରେ। ନେକ୍ସଟ କଲେକ୍ସନ କଫିରେ ଏଇଟା ଆସିଗଲା, ଦେଖୁନ୍। କଫି କଲର ରେ ଅଛି, ଆଉ ତାର ଆଞ୍ଚଲଟା ବି ହେଇ ସେମ୍ କଫି କଲରରେ ଅଛି। ସେମ୍ କଫି କଲରରେ ଅଛି। ଆଉ ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା? 8300 ଟଙ୍କା। 8300 ଟଙ୍କା। ଏ ନବକୋଠି ଉପରେ ମିକ୍ସ ପାଟ ଦେଖିଦେମା। ନବକୋଠିରେ ଯାହାକେ ବି ଦରକାର ଟିକେ ଖାଲି ଜଲଦି ବୁକିଂ କରିଦେବେ, କାହିଁକି ଇ ନବକୋଠିର ପାଟ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯିବା। ଏଟା ଆଞ୍ଚଲ। ଏଟା ହଉଛି ଫୁଲ ବଡିଟା। ଦେଖୁନ୍, ଆପଣଙ୍କ ଡିମାଣ୍ଡରେ ସବୁ ଅନା ହେଇଛେ ନବକୋଠି ଉପରେ। ଆଉ ଇତାର ପ୍ରାଇସଟା ହଉଛେ 9500 ଟଙ୍କା। 9500 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛି ମେରୁନ୍ କଲର, ଏଇଟା ହଉଛି ଫୁଲ ବଡି। ଇତାର ପ୍ରାଇସଟା? ଇତାର ପ୍ରାଇସଟା ବି ହଉଛେ 9500 ଟଙ୍କା। 9500 ଟଙ୍କା, ସେମ୍ ପ୍ରାଇସ୍ ରହୁଛେ। ସେମ୍ ପ୍ରାଇସ୍ ରହୁଛେ ସବୁ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ଅଛି ପିଙ୍କ କଲରରେ ବ୍ଲୁର କମ୍ବିନେସନ। ଆଉ ତାର ଦେଖୁନ୍, ଏଇଟା ଫୁଲ ବଡିଟା, ଏଇଟାର ପ୍ରାଇସଟା? 9500। 9500 ଟଙ୍କାରେ ଏଇଟା ଆସିଯାଉଛେ। ଆର୍ ଆପଣମାନେ ଯଦି ଦେଖୁନ୍ ମହାମାୟା ହ୍ୟାଣ୍ଡଲୁମ୍‌କେ ଭିଜିଟ୍ କରୁଛନ୍, ତ ଦେଖୁନ୍ ଇନୁ ବହୁତ ସାରା କଲେକ୍ସନ ଆଉ ବି ଅଛେ। ଯାହାକେ ବି ଯେନ୍ଟା ପସନ୍ଦ ଟିକେ ଜଲଦି ଜଲଦି ବୁକିଂ କରିଦେବେ। ଆଜି ତ ବହୁତ ସାରା କଲେକ୍ସନ ଦେଖଲା, ଆଉ ଘରକେ ଭିଜିଟ୍ କଲେ ତ ଇନୁ ବହୁତ ସାରା କଲେକ୍ସନ ଆଉ ବି ଦେଖିପାରିବେ। ଆଉ ସବୁ ଇନୁ ତ ହୋଲସେଲ ପ୍ରାଇସରେ ହିଁ ଆପଣମାନଙ୍କୁ ମିଲି ଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।